ໂອ້ ຫາຍແລ້ວ ຫາຍແລ້ວພີ່ ຫາຍແລ້ວເນາະ. ດີໃຈ ຮູ້ສຶກວ່າມີບຸນເນາະ. ນີ້ແໝ ຄວາມປຶ້ມແມ່ນລະ ຄຸນໝໍ ພະຍາບານແໝ ນ້ຳຕາໄຫຼໄປພ້ອມໆກັນເລີຍນະ. ຜົມໄມ່ໄດ້ກ່ຽວຂ້ອງເລີຍນະ ຜົມກໍແບບ ຮູ້ສຶກດີໃຈແທນລູກເຂົາເນາະ. ຝີມືຂອງໝໍໄທບອກເລີຍບໍ່ແພ້ຊາດໃດໃນໂລກເນາະພີ່ນ້ອງ. ບໍ່ວ່າຊິເປັນເຄື່ອງໄມ້ເຄື່ອງມື ເຂົາເຈົ້າທັນສະໄໝເນາະ ຕາມໂລກໄດ້ທັນເລີຍເນາະພີ່ນ້ອງ. ຄືຢ່າງຄົນລາວກໍພາກັນຊາບຊຶ້ງໃນນ້ຳໃຈຂອງຄົນໄທເນາະ ຄືຢ່າງຜູ້ປ່ວຍກໍຈົນນ້ຳຕາໄຫຼຫັ້ນນະພີ່ນ້ອງ. ໃຊ້ຄຳວ່າ ຮູ້ສຶກວ່າມີບຸນຫຼາຍ ຂອບຄຸນຫຼາຍໆ ຂອບຄຸນຄຸນໝໍໄທຫຼາຍໆ. ຄືຢ່າງຄຸນໝໍໄທກໍເຫັນຄົນໄຂ້ຮ້ອງໄຫ້ ຄຸນໝໍກໍໄຫ້ໄປນຳຫັ້ນນະພີ່ນ້ອງ. ເລື່ອງດີໆ ເຮົາຕ້ອງຕີແຜ່ໃຫ້ຫຼາຍໆ ໃຫ້ຄົນລາວຮູ້ວ່າຄົນໄທປາດຖະໜາດີກັບຄົນລາວຂະໜາດໃດ ຄົນໄທເຂົາເຈົ້າຮັກຄົນລາວຂະໜາດໃດເນາະພີ່ນ້ອງເນາະ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ້. ມາພົບມາພໍ້ກັບສາວຫຼ້າຢູ່ເຮືອນເດີ້ພີ່ນ້ອງ. ສະບາຍດີຕອນບ່າຍ 2 ໂມງເນາະ. ຄົນນ້ອຍກໍຫຼັບເປັນທີ່ລຽບຮ້ອຍແລ້ວພີ່ນ້ອງຈ໋າ. ມື້ນີ້ກໍບໍ່ໄດ້ໄປໃສພີ່ນ້ອງຈ໋າ ຢູ່ເຮືອນເນາະ. ຕອນເຊົ້າກໍເອົາລົດໄປລ້າງເນາະພີ່ນ້ອງ ເອົາລົດເຂົ້າໄປຮ້ານອັດສີດເນາະ. ຕັ້ງແຕ່ຊ່ວງສົງການພຸ້ນແຫຼະ ຍັງບໍ່ທັນໄດ້ລ້າງຈັກເທື່ອເນາະພີ່ນ້ອງ. ກໍເລີຍມີເວລາ ເພາະປະຕິເພິ່ນແລ້ວວຽກແລ້ວງານເພິ່ນເນາະພີ່ນ້ອງ ກໍເລີຍມີເວລາມື້ນີ້ ກໍເລີຍເຮົາເອົາລົດໄປລ້າງກ່ອນ ກ່ອນເຮົາຊິຕໍ່ດ້ວຍການເຮັດໄຮ່ເຮັດນານະພີ່ນ້ອງ. ກໍເລີຍພາກັນໄປລ້າງລົດຕອນເຊົ້າເນາະ. ກິນເຂົ້າກິນນ້ຳແລ້ວ ເພາະປະຕິເພິ່ນກະໄປງານສົບເນາະພີ່ນ້ອງ ໄປງານຂາວດຳເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າກະມີເລື່ອງລາວດີໆ ກ່ຽວກັບໄທລາວມາເວົ້າໃຫ້ພີ່ນ້ອງຟັງອີກແລ້ວພີ່ນ້ອງຈ໋າ. ຄຳວ່າໄທລາວເນາະພີ່ນ້ອງ ມີແຕ່ຄຳວ່າມິດຕະພາບທີ່ດີເນາະພີ່ນ້ອງ. ບໍ່ແມ່ນຕ້ອງເວົ້າເດ້ ຫັນໄປທາງໃດກະມີແຕ່ຄຳວ່າມິດແທ້ ມີແຕ່ຄຳວ່າມິດຕະພາບທີ່ດີ ຄືພີ່ນ້ອງໄທລາວເນາະພີ່ນ້ອງ. ບອກເລີຍເຫັນແລ້ວແຕ່ລະຄລິບນີ້ຫະ ໂອ້ຍ ຊາບຊຶ້ງໃນນ້ຳໃຈຂອງຄົນໄທເນາະ. ຄືຢ່າງຄລິບນີ້ສາວຫຼ້າຊິມານຳສະເໜີກະຄືຄລິບໂຮງພະຍາບານສິລິລາດບຸກລາວ ຊ່ວຍຜູ້ຍາກໄຮ້ຟຣີ 52 ຄົນວ່າຊັ້ນ. ໂອ້ຍ ບໍ່ແມ່ນຕ້ອງເວົ້າເນາະ ນ້ຳໃຈຂອງຄົນໄທນີ້ແບບວ່າກວ້າງໃຫຍ່ມະຫາສານອີ່ຫຼີ. ບອກເລີຍວ່າຄົນລາວຄືສາວຫຼ້ານີ້ຊາບຊຶ້ງເນາະ ໄດ້ຍິນແຕ່ຄຳດີໆກ່ຽວກັບປະເທດໄທຫັ້ນນະ. ທຸກສິ່ງທຸກຢ່າງກໍຄືໄທປາດຖະໜາດີກັບຄົນລາວເນາະພີ່ນ້ອງ. ບໍ່ວ່າແຕ່ຊິເປັນໂຄງການໃດກໍຕາມນະພີ່ນ້ອງ ສ່ວນມາກຊິນຳແຕ່ໂຄງການດີໆເຂົ້າມາຫາຄົນລາວ ເຂົ້າມາຊ່ວຍເຫຼືອປະເທດລາວເນາະພີ່ນ້ອງ. ເຫັນແລ້ວກໍຊາບຊຶ້ງນ້ຳໃຈເນາະພີ່ນ້ອງເນາະ. ໂອເຄພີ່ນ້ອງ ດຽວເຮົາໄປເບິ່ງຄລິບກັນກ່ອນເນາະ. ຫຼັງຈາກເຮົາເບິ່ງຄລິບກັນແລ້ວ ແລ້ວເຮົາຈັ່ງມາເວົ້າກັນໃນມຸມມອງຂອງສາວຫຼ້າເນາະພີ່ນ້ອງ. ບອກເລີຍວ່າຊາບຊຶ້ງແຮງນະພີ່ນ້ອງ ແຮ່ງເຫັນຄລິບແບບນີ້ ບອກເລີຍວ່າ ໂອ້ຍ ຈັກຊິຕອບແທນພະຄຸນຂອງຄົນໄທໄດ້ແບບໃດເນາະພີ່ນ້ອງເນາະ. ໂອເຄ ດຽວເຮົາໄປເບິ່ງຄລິບກັນກ່ອນ. ກ່ອນອື່ນເບິດ ສາວຫຼ້າກໍຕ້ອງຂໍອະນຸຍາດເຈົ້າຂອງຄລິບເດີ້ ຂໍອະນຸຍາດນຳສະເໜີເລື່ອງລາວນີ້ຕໍ່ເນາະ. ເລື່ອງດີໆ ເຮົາຕ້ອງຕີແຜ່ໃຫ້ຫຼາຍໆ ໃຫ້ຄົນລາວຮູ້ວ່າຄົນໄທປາດຖະໜາດີກັບຄົນລາວຂະໜາດໃດ ຄົນໄທເຂົາເຈົ້າຮັກຄົນລາວຂະໜາດໃດເນາະພີ່ນ້ອງເນາະ. ຊ່ອງນີ້ກະ ເຈົ້າຂອງຊ່ອງກະຄືຊ່ອງຂອງໄທລາວ Together ເນາະພີ່ນ້ອງ ກະເປັນຊ່ອງທີ່ນຳສະເໜີແຕ່ເລື່ອງລາວດີໆ ລະຫວ່າງລາວກັບໄທເນາະພີ່ນ້ອງ. ສາວຫຼ້າກໍມັກເບິ່ງເດ້ ທາງພີ່ເພິ່ນກໍເວົ້າໃນມຸມມອງຂອງປະເທດລາວ ກໍມີແຕ່ຄຳວ່າມິດຕະພາບ ມີແຕ່ຄຳວ່າເພື່ອນບ້ານທີ່ດີເນາະພີ່ນ້ອງເນາະ. ໄປ ດຽວເຮົາໄປເບິ່ງຄລິບກັນກ່ອນເລີຍ. ໂອ້ ຫາຍແລ້ວ ຫາຍແລ້ວພີ່ ຫາຍແລ້ວເນາະ. ດີໃຈ ຮູ້ສຶກວ່າມີບຸນເນາະ. ນີ້ແໝ ຄວາມປຶ້ມແມ່ນລະ ຄຸນໝໍ ພະຍາບານແໝ ນ້ຳຕາໄຫຼໄປພ້ອມໆກັນເລີຍນະ. ผมไม่ได้เกี่ยวข้องเลยนะ ผมก็แบบ ໄມ່ໜ້າເລີຍ ບໍ່ຈື່ເລີຍ ຮູ້ສຶກດີໃຈແທນລຸງເຂົາເນາະ. ໄມ່ໜ້າເລີຍ ຈະບໍ່ຈື່ເລີຍ. ຂ່າວດີລາວและไทยครับ ตอนนี้ผมอยู่ที่โรงหมอมิตรภาพนครหลวงเวียงจันทร์ สปป.ลาวนะครับ และเมื่อเช้านี้เองครับ นั่นคือทีมแพทย์ ทีมคุณหมอ ทีมพยาบาล จากโรงพยาบาลศิริราชนะครับ เข้ามาร่วมกับคุณหมอโรงหมอมิตรภาพนะครับ ร่วมกันผ่าตัดให้กับผู้ป่วยຄົນລາວ ร่ວມ 52 ຄົນ 80 ข้อด้วยกัน ຢູ່ໃສເນີ້ຍ ຢູ່ແຂວງໄຫນ? ຢູ່ຈຳປາສັກ. ອໍ ມາຈຳປາສັກເລີຍ. ໄປທຸກທີ່ທີ່ ປາກເຊ. ໂອ້ ມາເຖິງນີ້ເລີຍ. ໂອ້ ຍ່າງກັບປາກເຊໄດ້ເລີຍເດ້. ໂອ້ຍ ສອງເຄສເລີຍ ສອງຂ້າງເລີຍ. ແລ້ວນີ້ຄືຄົນໄຂ້ນະຄັບ ທີ່ໄດ້ຮັບການຜ່າຕັດແລ້ວນະຮະ ແລ້ວລະວັງຢ່າງຍິ່ງເລີຍນະຄັບ ນັ້ນຄືມື້ອື່ນເນີ້ຍ ຄຸນໝໍບອກວ່າຈະໃຫ້ໄດ້ຍ່າງໄດ້ແລ້ວ ເດີນໄດ້ແລ້ວເນາະ. ແລ້ວຄາວນີ້ໄດ້ຮັບການຜ່າຕັດແລ້ວ ຮູ້ສຶກເປັນແນວໃດ? ດີໃຈ ຮູ້ສຶກວ່າມີບຸນເນາະ. ໂອ້ ຫາຍແລ້ວ ຫາຍແລ້ວພີ່ ຫາຍແລ້ວເນາະ. ສຸດຍອດເລີຍຮະ ແຂງແຮງ. ນີ້ແໝ ຄວາມປຶ້ມແມ່ນນະ ຄຸນໝໍ ພະຍາບານແໝ ນ້ຳຕາໄຫຼໄປພ້ອມໆກັນເລີຍນະ. ຜົມໄມ່ໄດ້ກ່ຽວຂ້ອງເລີຍນະ ຜົມກໍແບບ ໄມ່ໜ້າເລີຍ ບໍ່ຈື່ເລີຍ ຮູ້ສຶກດີໃຈແທນລຸງເຂົາເນາະ. ໄມ່ໜ້າເລີຍ ຈະບໍ່ຈື່ເລີຍ. ຫາຍແລ້ວ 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 ດີໃຈແລ້ວ ຍິ້ມ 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 ຍິ້ມ. ມີຫ້ອງໃດໃຫ້ເບິ່ງອີກບໍ່? ຕ້ອງຂອບຄຸນນີ້ ຕ້ອງຂອບຄຸນພະຍາບານ. ມີຫ້ອງໃດໃຫ້ເບິ່ງ? ຮ່ວມກັນຮັກສາຂໍ້ເຂົ່າ ຂໍ້ສະໂພກ ໃຫ້ກັບຜູ້ປ່ວຍຄົນລາວ ລວມ 52 ຄົນ 80 ຂໍ້ດ້ວຍກັນ. ນີ້ຄືເປັນໂຄງການໜຶ່ງໃນໂຄງການຕາມຮອຍພະສາສະດາຄັບ ຫຼື Love for Humanity by ศิริราช Orthopedic ຄັບ. ໂຄງການນີ້ເກີດຂຶ້ນມານານມາກແລ້ວນະຄັບ ປະເທດລາວເປັນປະເທດທີສີ່ຄັບ. ກ່ອນໜ້ານີ້ທາງທີມໝໍສິລິລາດເນີ້ຍ ກໍໄດ້ໄປທີ່ປະເທດສີລັງກາ, ເນປານ, ພູຕານນະຄັບ ແລະປະເທດທີສີ່ນັ້ນຄືປະເທດ ສປປ ລາວຄັບ. ແລະນີ້ຄືຄວາມຮັກແພງກັນລະຫວ່າງໄທກັບລາວ. ຄວາມຮູ້ສຶກ ໂອ້ ວ່າດີໃຈຫຼາຍເນາະ ທີ່ວ່າຜ່າຕັດມາແລ້ວມັນກໍດີຂຶ້ນປົກກະຕິ ບໍ່ເຈັບບໍ່ປວດນະ. ພູມໃຈທີ່ສຸດທີ່ທ່ານໝໍຫັ້ນໃຫ້ຄວາມປິ່ນປົວບົວລະບັດໃຫ້ເຮົາເປັນພະຍາດຫາຍຂາດໄດ້ຫັ້ນນະເນາະ ດີໃຈທີ່ສຸດເລີຍເດີ. ไม่ใช่เพียงแค่ทำให้ผู้ป่วยสามารถหายได้เดิນได้นะครับ แต่เหนือสิ่งอื่นใดนั่นคือการถ่ายทอดเทคโนโลยี ฝีมือ ประสบการณ์ ให้กับคุณหมอทั้งสองประเทศได้เรียนรู้ซึ่งกันและกัน ถ่ายทอดเทคโนโลยีให้กับคุณหมอทาง สปป ลาว ได้การรักษาวิธีการใหม่ ມີຄົນໄຂ້ບາງຄົນທີ່ຊັບຊ້ອນມາກໆ ອັນຕະລາຍ ທັງໃນດ້ານການຜ່າຕັດຂອງເຂົາໄມ່ສາມາດດູແລໄດ້ ເຮົາສົ່ງມອບຂ້າມໂຂງເລີຍຄັບ ມາເຖິງສິລິລາດນະຄັບ ຂ້າມແມ່ນ້ຳໂຂງ ເພາະເຮົາເປັນເພື່ອນບ້ານກັນ ເຮົາສົ່ງມອບໃຫ້ດີທີ່ສຸດ ແລະກໍປອດໄພທີ່ສຸດທີ່ເຮົາທຳໃຫ້ກັນໄດ້ນະຄັບ. ຈິງນະຄັບ ສິ່ງທີ່ເຮົາແບ່ງປັນໄປເນີ້ຍ ຫົວໃຈເຮົາກໍຈະເຕີມເຕັມ ມີພະລັງ ແລະເຮົາກໍຈະເຫັນອະໄລໄດ້ສວຍງາມ ແລະເຮົາກໍກ້າວໜ້າມາກຍິ່ງຂຶ້ນ. ເຈັບຂໍ້ເຂົ່າ. ເຈັບຂໍ້ເຂົ່າ ເຈັບມາກໄໝ? ເຈັບມາກ ເດີນໄມ່ໄຫວ. ເຫັນໜ້າຄຸນປ້ານັ່ງຢູ່ກໍແບບວ່າເຈັບຫຼາຍ. ຄ່ະ ເຈັບຫຼາຍ ລຸກຂຶ້ນກໍໄມ່ໄຫວ. ແລ້ວ ເດີນກໍໄມ່ໄຫວ. ເດີນບໍ່ໄຫວເລີຍ. ທົ່ວໄປນີ້ເດີນບໍ່ໄດ້ເລີຍ. ເດີນບໍ່ໄດ້. ເປັນຂ້າງ ກີ່ຂ້າງອະ? ເປັນເຈັບນີ້ໜັກ ນີ້ເບົາໆ. ນີ້ຄຸນໝໍເຂົາເຈົ້າແບບວ່າຂຽນເອົາໄວ້ແລ້ວເນາະ ວ່າຈະຕ້ອງທຳຕົງນີ້. ແລ້ວຄຸນປ້າຈະຕ້ອງຜ່າຕັດເມື່ອໃດ? ພរុ່ງນີ້. ມື້ອື່ນ. ອໍ ແລ້ວມື້ອື່ນນີ້ຈະໄດ້ຮັບການຜ່າຕັດແລ້ວເນາະ ມື້ອື່ນຈະຫາຍລະ. ເມື່ອກີ້ເຫັນຄຸນໝໍບອກວ່າ ເມື່ອກີ້ຜົມເຫັນນະຮະ ຄຸນໝໍບອກວ່າວັນນີ້ເຂົາເຈົ້າຜ່າຕັດໄປຄົນແລກ ເດີນໄດ້ແລ້ວ. ເນີ້ຍ ດຽວຜົມຈະໄປຖາມວ່າຄົນແລກເດີນໄດ້ແລ້ວ ແລ້ວຄຸນໝໍບອກວ່າວັນທີ 7 ເປັນວັນປິດ ທຸກຄົນກໍຈະເດີນໄດ້. ຄ່ະ ສາທຸ. ໂຄງການຕາມຮອຍພະບໍລົມສາສະດານະຄະ ຂອງໂຮງພະຍາບານສິລິລາດ ກໍຖືວ່າເປັນໂຄງການທີ່ດີມາກນະຄະ ເປັນໂຄງການທີ່ສ້າງຄວາມສຳພັນທີ່ລຶກຊຶ້ງຂຶ້ນລະຫວ່າງປະຊາຊົນຂອງທັງສອງປະເທດນະຄະ ແລ້ວກໍເປັນໜຶ່ງໃນໂຄງການຄົບຮອບ 75 ປີການສະຖາປະນາຄວາມສຳພັນທາງການທູດໄທລາວດ້ວຍນະຄະ. ທາງສະຖານທູດກໍຫວັງເປັນຢ່າງຍິ່ງວ່າ ຈາກໂຄງການນີ້ກໍຈະຕໍ່ຍອດໄປສູ່ໂຄງການອື່ນໆ ທີ່ຈະສານຄວາມສຳພັນລະຫວ່າງສອງປະເທດໃຫ້ລຶກຊຶ້ງຍິ່ງຂຶ້ນຕໍ່ໄປຄ່ະ. ກໍຂໍຂອບພະຄຸນທຸກໆທ່ານນະຄະ ທີ່ໄດ້ມີສ່ວນໃນການທຳໃຫ້ໂຄງການນີ້ປະສົບຄວາມສຳເລັດດ້ວຍດີຄ່ະ. ຂອບພະຄຸນຄ່ະ. ຂອບມົກຂອບໃຈນຳທ່ານໝໍທຸກໆຄົນທີ່ປິ່ນປົວບົວລະບັດໃຫ້. ຂອບໃຈຫຼາຍໆ. ບໍ່ໃຫ້ຜູ້ອື່ນຫັ້ນ ຜູ້ຈິມາຜ່າຕໍ່ຫັ້ນ ບໍ່ໃຫ້ຢ້ານໃຫ້ກົວເດີ. ສູ້ໆ ເຂັ້ມແຂງ. ໃຜ ຜ່າແລ້ວກໍດີຫາຍຂາດເລີຍ ປານປີຖິ້ມເດີ. ຮູ້ສຶກດີໃຈມາກໆ ຂອບຄຸນທີ່ໂຄງການ ຄຸນພະຄຸນເຈົ້າ ຄຸນຫຼວງປູ່ຄຸ້ມຄອງ ຂໍໃຫ້ຫາຍໄວໆ ຂອບຄຸນນະ ສາທຸ. ສາທຸນຳຄຸນປ້າ ຂໍໃຫ້ຫາຍໄວໆຄັບ. ນີ້ແຫຼະພີ່ນ້ອງ ອັນນີ້ກໍຄືໂຄງການດີໆ ຈາກພີ່ນ້ອງໄທສູ່ປະເທດລາວເນາະ ໃຊ້ຄຳວ່າໂຮງບານສິລິລາດບຸກປະເທດລາວວ່າຊັ້ນ ຊ່ວຍເຫຼືອຜູ້ປ່ວຍຍາກໄຮ້ຟຣີແບບໄມ່ມີຄ່າໃຊ້ຈ່າຍເນາະພີ່ນ້ອງ. ເພິ່ນກໍໄດ້ຊ່ວຍເຫຼືອຄົນຍາກໄຮ້ຫັ້ນນະ ແບບວ່າບໍ່ມີຄ່າໃຊ້ຈ່າຍເລີຍເນາະພີ່ນ້ອງ ກໍຄືວ່າຮັກສາຟຣີເນາະ ຈຳນວນ 52 ຄົນເນາະພີ່ນ້ອງ ກໍຄືຜ່າຕັດຂໍ້ເຂົ່າ ກ່ຽວກັບຜ່າຕັດຫັ້ນນະພີ່ນ້ອງ. ບອກເລີຍວ່າດີໃຈແທນຄົນທີ່ໄດ້ຮັບໂອກາດດີໆນີ້ເນາະພີ່ນ້ອງ. ຄວາມສຳພັນລະຫວ່າງລາວກັບໄທນີ້ ບອກເລີຍວ່ານັບມື້ນັບແຮ່ງຊິແໜ້ນແຟ້ນໄປກວ່າເກົ່າເນາະພີ່ນ້ອງ. ຄືຢ່າງຄົນລາວກໍພາກັນຊາບຊຶ້ງໃນນ້ຳໃຈຂອງຄົນໄທເນາະ ຄືຢ່າງຜູ້ປ່ວຍກໍຈົນນ້ຳຕາໄຫຼຫັ້ນນະພີ່ນ້ອງ. ໃຊ້ຄຳວ່າ ຮູ້ສຶກວ່າມີບຸນຫຼາຍ ຂອບຄຸນຫຼາຍໆ ຂອບຄຸນຄຸນໝໍໄທຫຼາຍໆ. ຄືຢ່າງຄຸນໝໍໄທກໍເຫັນຄົນໄຂ້ຮ້ອງໄຫ້ ຄຸນໝໍກໍໄຫ້ໄປນຳຫັ້ນນະພີ່ນ້ອງ. ເຫັນໃນຄວາມຮູ້ສຶກແບບວ່າ ເຂົາເຈົ້າຄືຊິພູມໃຈໃນສິ່ງທີ່ເຂົາເຈົ້າມອບຄວາມດີໃຫ້ກັບຄົນລາວເນາະພີ່ນ້ອງ. ຄືຢ່າງສາວຫຼ້ານີ້ກໍໃນຖານະທີ່ເປັນຄົນລາວ ເຫັນແລ້ວກໍຍັງແບບຊາບຊຶ້ງ ປຶ້ມປີຕິໃນນ້ຳໃຈຂອງຄົນໄທທີ່ມອບໃຫ້ເນາະ. ບໍ່ແມ່ນຕັ້ງເວົ້ານະພີ່ນ້ອງ ຄຳວ່າປະເທດໄທປາດຖະໜາດີຕໍ່ປະເທດລາວມາໂດຍຕະຫຼອດເນາະພີ່ນ້ອງ. ທຸກພາກສ່ວນເລີຍກໍວ່າໄດ້ເນາະພີ່ນ້ອງ ແຮ່ງພາກສ່ວນປະຊາຊົນ ລະຫວ່າງປະຊາຊົນກັບປະຊາຊົນນີ້ ບອກເລີຍວ່າເຂົາເຈົ້າຄິດວ່າເຂົາເຈົ້າເປັນຍາດພີ່ນ້ອງກັນພຸ້ນແຫຼະພີ່ນ້ອງເອີຍ. ເທົ່າທີ່ສາວຫຼ້າສຳຜັດມາເນາະ ຄົນໄທນີ້ບອກເລີຍນະວ່າ ຜູກພັນກັບຄົນລາວສ່ຳຍາດພີ່ນ້ອງເນາະ. ຄືຢ່າງສາວຫຼ້າລົງຄລິບໄປກໍມີພີ່ FC ເພິ່ນກໍຄອມເມັນສາວຫຼ້າມາໂດຍຕະຫຼອດເດ້. ສາວຫຼ້າໄດ້ຍິນຄຳນີ້ ສາວຫຼ້າກໍພາກພູມໃຈເດ້ ກັບຄຳທີ່ເພິ່ນເວົ້າໃຫ້ສາວຫຼ້າຟັງຫັ້ນນະ. ເພິ່ນບອກວ່າ ຄົນໄທຮັກຄົນລາວເໝືອນລູກເໝືອນຫຼານ. ຄົນໄທຢາກເຫັນພີ່ນ້ອງຊາວລາວມີຢູ່ມີກິນ. ຄົນໄທຢາກເຫັນພີ່ນ້ອງຊາວລາວມີຊີວິດທີ່ດີຂຶ້ນ. ຢາກເຫັນພີ່ນ້ອງຊາວລາວເປັນເໝືອນພີ່ນ້ອງຊາວໄທ ວ່າຊັ້ນ. ສາວຫຼ້າຟັງແລ້ວ ສາວຫຼ້າຍັງຈັກຊິຫາຄຳໃດມາປຽບຫັ້ນນະ ໃນສິ່ງທີ່ຄົນໄທປາດຖະໜາດີຕໍ່ຄົນລາວຫັ້ນນະ. ເພິ່ນເຫັນຄົນລາວນີ້ ເພິ່ນສະໜັບສະໜູນເດ້ພີ່ນ້ອງ ຄືຢ່າງການເຮັດຢູທູບ ການເຮັດເພຈອີ່ຫຍັງກໍຕາມຫັ້ນນະ. ຄົນໄທເຫັນຄລິບຂອງພີ່ນ້ອງຊາວລາວ ເຂົາເຈົ້າເບິ່ງໃຫ້ເນາະ. ຄືຢ່າງ FC ຂອງສາວຫຼ້ານີ້ແຫຼະ ເພິ່ນກໍເວົ້າມາໂດຍຕະຫຼອດແຫຼະວ່າ ພີ່ດູໂຄສະນາໃຫ້ທຸກຄລິບ ພີ່ກົດໄລກົດແຊໃຫ້ທຸກຄລິບນະ ພີ່ຢາກໃຫ້ນ້ອງມີລາຍໄດ້ ວ່າຊັ້ນ. ສາວຫຼ້າກໍຕ້ອງຂອບພະຄຸນຈາກຫົວໃຈຊາວລາວຄົນນີ້ເນາະ ປາບປຶ້ມ ປຶ້ມປີຕິໃນສິ່ງທີ່ເຂົາເຈົ້າມອບໃຫ້ຫັ້ນນະພີ່ນ້ອງ. ເຮົາບໍ່ໄດ້ຮູ້ຈັກກັນໂດຍສ່ວນຕົວເນາະພີ່ນ້ອງ ແຄ່ເພິ່ນເຫັນເຮົາເຮັດຄລິບ ເພິ່ນກໍເອັນດູເຮົາແລ້ວ ເພິ່ນກໍແນະນຳເຮົາແລ້ວຫັ້ນນະພີ່ນ້ອງ. ສາວຫຼ້າເຫັນແລ້ວ ແລ້ວກໍຊາບຊຶ້ງໃນນ້ຳໃຈເນາະ. ຄືຢ່າງໂຄງການດີໆນີ້ແຫຼະພີ່ນ້ອງ ເພິ່ນກໍນຳມາສູ່ປະເທດລາວເນາະພີ່ນ້ອງ ມາຊ່ວຍເຫຼືອຄົນລາວ ມາຊ່ວຍເຫຼືອປະຊາຊົນລາວ ໃຫ້ແບບວ່າດີຫັ້ນນະພີ່ນ້ອງ. ຄືວ່າຫັ້ນແຫຼະ ການແພດຢູ່ປະເທດໄທນະ ໃຊ້ຄຳວ່າຕິດອັນດັບໂລກເນາະພີ່ນ້ອງ. ຝີມືຂອງໝໍໄທບອກເລີຍບໍ່ແພ້ຊາດໃດໃນໂລກເນາະພີ່ນ້ອງ. ບໍ່ວ່າຊິເປັນເຄື່ອງໄມ້ເຄື່ອງມື ເຂົາເຈົ້າທັນສະໄໝເນາະ ຕາມໂລກໄດ້ທັນເລີຍເນາະພີ່ນ້ອງ. ຄືຢ່າງຝີມືໝໍຢູ່ປະເທດລາວກະດີແຫຼະພີ່ນ້ອງ ແຕ່ວ່າກະບໍ່ເທົ່າທຽມກັບປະເທດໄທເນາະ. ເຮົາຕ້ອງຍອມຮັບຄວາມຈິງເນາະພີ່ນ້ອງ. ຖ້າຫາກເຮົາຍອມຮັບຄວາມຈິງໄດ້ ເຮົາກະຊິຮູ້ວ່າທຸກສິ່ງທຸກຢ່າງນະ ມັນມີຄຳວ່າດີຢູ່ໃນຫັ້ນນະພີ່ນ້ອງ. ຄືຢ່າງຄົນໄທເຂົາເຈົ້າແບບກ້າວໄກໄປໄກກວ່າເຮົາຫຼາຍແລ້ວຫັ້ນນະພີ່ນ້ອງ. ນີ້ແຫຼະພີ່ນ້ອງ ອັນນີ້ກໍຄືໂຄງການດີໆທີ່ໂຮງບານສິລິລາດຂອງປະເທດໄທມອບໃຫ້ແກ່ຄົນປ່ວຍຂອງປະເທດລາວເນາະພີ່ນ້ອງ. ມາຊ່ວຍເຫຼືອແບບຟຣີໆເລີຍ ບໍ່ມີຄ່າໃຊ້ຈ່າຍເນາະພີ່ນ້ອງເນາະ. ຄືຢ່າງຄົນປ່ວຍຂອງລາວກໍຊາບຊຶ້ງໃນບຸນຄຸນຂອງໝໍໄທເນາະພີ່ນ້ອງ. ຊາບຊຶ້ງໃນບຸນຄຸນຂອງຄົນໄທເນາະພີ່ນ້ອງ. ບອກເລີຍວ່າຄົນໄທບໍ່ເຄີຍຖິ້ມຄົນລາວເນາະພີ່ນ້ອງ. ບໍ່ວ່າຊິເປັນພາກສ່ວນໃດກໍຕາມຫັ້ນນະພີ່ນ້ອງ. ຖ້າຫາກວ່າຄົນລາວມີບັນຫາ ຄົນໄທພ້ອມຊິຍື່ນມືຊ່ວຍເນາະພີ່ນ້ອງ. ເຫັນແລ້ວ ແລ້ວກໍຊາບຊຶ້ງໃນນ້ຳໃຈຂອງຄົນໄທເນາະພີ່ນ້ອງ. ຂໍໃຫ້ລາວກັບໄທຮັກກັນແບບນີ້ຕະຫຼອດໄປເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ້ ກົດແຊ ກົດຕິດຕາມໃຫ້ສາວຫຼ້ານີ້ເດີ. ສະບາຍດີ ສະຫວັດດີຄ່ະ.